መርሐበ ብኩም ሰኒ ማስያም ሓይሳም ወሓይሳት መታብለትና ሰላም እጀ ዲብ ቀድም እግል ለሰዓት ለዳለ አኽባር ቀድምኩም። ሰልፍ አርእስ አኽባር። እት እቅሊም ዐንሰበ 1.3 ሚልዮን ሸትል እግል ልትሸተል ዱሉይ ክም ሀለ ተሐበረ። እዳረት እቅሊም ምግብ እግል ወጠንያይ ፌስቲቫል ናይ ሰነት 2023 ወዲ ለጸንሐት መዳሊት አረከበት። ዲብ ጸዓት ዘገወ ህዳሙ ዲብ ወራታት ዐማር ለትፈረረው አንፋር ቅዋት ድፋዕ ሕድርኖት ገብአት እግሎም። ሱርያ ዲብ ደውለታ ደማር ለሰበበው እርሃብይን ወሴድቶም ሸክወት ቀደመት። አሜሪካ ዲብ ቻይና መነዕ ሐዲስ ቀረረት። ረኢስ ውዘራእ ፓኪስታን እብ ድቁጣት አሜሪካ ምን ሰልጠቱ ክምሰል ትከራ ሐበራ። ተፋሲል አኽባር። እት እቅሊም ዐንሰበ ዮም ዓመት ዲብ ሒን ከረም ልትሰርገል ለሀላ ወራታት ሸትል ሐድ 1.3 ሚልዮን ሸትል ዕጨይ ክምሰል ዳለ ተሐበረ። ወኪል በዐል ሰልጠት ዕጨይ ወሐይዋን ከደን ዲብለ እቅሊም አሰይድ ከሰተ ተስፋጽዮን እግል ኤሪና እተ ለሀበየ ሐብሬ፣ ፊራሮ ዮም ዓመት ፊራሮ ሸትል፣ ፊራሮ ደረሰ እግል ገማል እብ ኬዋ ወእብ ሸቃለ ሕኩመት ክምሰል ልትሸቀ ሐበረ። ዲብለ እቅሊም ለህለያ ስስ መርከዝ ሸትል ምን ለዳለ 38 ጅንስ ሸትል፣ ዲብለ ዝያድ ሰሪት ዕጨይ ለሳደፈዩ ድዋራት፣ ሙዴርያት ዐተክሌዛን፣ ሐልሐል ወገለብ እብ ብዝሐ ቀላሚጦስ እግል ልትሸተል ስታት ክምሰል ሀለ ሐበረ። አሰይድ ከሰተ እንደ አትላን ሸዐብ ምን ሒን ሐጋይ እንደ አንበታ፣ ሽቅየት አክረት ወአሽረዐት ለረከዘ ፊራሮ፣ ፊራሮ ደረሳ ወሸቃለ እንደ ትወሰከ ዲቡ፣ ለበርናምጅ ምን ናይ ሐልፈት ሰነት ለሔሰ ክምሰል ልትሸቀ እቡ ደምና። እምበል እሊ፣ እብ ናይ ሕበር ሸትል ዲብ መዳንን፣ ዲብ መዳርስ፣ ዲብ መአሰሳት ሕኩመት ወአካናት ድያናት ናይ ሸቲል በርናምጅ ክምሰል ሀላ ሐበረ። አሰይድ ከሰተ ዲብ ደንጎበ ሳድፍ ለሀለ መሻክል ሓለት ጀው እግል ጋብሆት ሸዐብ አህምየት ዕጨይ እንደ ፈሀመ፣ እግል ሕፍዘቱ ወረዓየቱ መዓያ ለአሳሱ ገበይ እግል ልተበዕ ሐቆለ አትፋቀደ፣ ለልትሸተል ሸትል ሐዲስ መራዓየት ወጂበት እግል ሊደ እግሉ ህዬ ተሐሰበ። እት እቅሊም ዐንሰበ ሐድ 6000 ደረሳይ ዲብ አርበዕ ንቁጠት እንደ ትፈረረው፣ ዲብ ወራታት ስርጉል ናይ ሕፍዘት ማይ ወትርበት ሸቁ ክምሰል ሀለው ወኪል ኤሪና ሐበረ። እዳረት እቅሊም ምግብ እግል ወጠንያይ ፌስቲቫል ናይ ሰነት 2023 ወድዩ ለጸንሐት መዳሊት ክምሰል አትመመት ወኪል ቅስም ዓዳት ወርያደት አሰይድ ስራጅ መሕሙድ ምስል ኤሪና እተ ለወደያ ሙቃበለት ሐበረ። እዳረት እቅሊም እብ መጃላት ትልህያ ዓዳት፣ ሙሲቀት ወአትንከር፣ ዕፌ ስወር፣ መናበረት ዓዳት ወቂሾት አቃሊም ዱሉይ ክምሰል ሀላ፣ ዲብላ ሽቁል ሙሲቀት የኒ እብ ሕፍዝ ለዳለ 16 ሐልየት ዓዳት ትግርኛ ወትግረ ክምሰል ዳለ ሐበረ። ዲብ ዕፌ ስወር እግል መርከዝ ለአሻረከ ኩለን አቅሳም ለሻረከ ዲቡ እግል ኩሉ ወራታት እቅሊም ለአርኤ ዕፌ ዱሉይ ክምሰል ሀላ ለሐበረ አሰይድ ስራጅ፣ እብ ፍንቱይ መሕበር ሰብ ተካሲ ምስል ወራታት መሕበሮም ለለትአምር ጽበጥ ክምሰል ቀርበ አብርሃ። ዲብ ደንጎባ ናይ ዮም ዓመት ወጠንያይ መህረጃን ዲብ መርሐለት ፍንቲት ገብእ ክምሰል ሀለ ሐቆ ለሐበረ፣ ገብእ ለሀለ መዳሊት እሊ ዲብ ወግም ለአተ ክምሰል ተአፍሀመ። ምን ዮም 13 አስክ ዮም 10 ኦገስት ዲብ ሐረቶ ኤክስፖ ለገብእ ወጠንያይ መህረጃን ሰነት 2023 እብ መሻረከት ስስ አቃሊም ጠቢዐታይ ወናይ ዓዳት ብዝሒ አርዛቅ ለሸርሕ ቂሾት፣ ዕፌ ዓዳት ወፈን፣ ባዛር፣ ዕፌ አክትበት መትቀዳም መጃላት ውዛራት ለልርኤ መዕረድ፣ ፍገሪት ምህዞ ወስናዐት ክምሰልሁመ ለለአደርስ ወለለአትፋግዕ በርናምጅ አጀኒት ወብዕድ ለከምክም ቱ። ዲብ ጸዓዘገ ወህዳሙ ዲብ ወራታት ዐማር ለትፈረረው አንፋር ቅዋት ድፋዕ ኤርትርያ ሕድርኖት ገብአት እግሎም። ተፋሲሉ ምን መንሱር ዐስማን። ዲብ ምዴርየት በሪኽ እዳረት ደዋይሕ ጸዓዘጋ፣ ክምሰልሁማ ዲብ ምዴርየት ደቀምሐሬ እዳረት ደዋይሕ ህዳሙ፣ ዲብ ወራታት ዐማር ለትፈረረው አንፋር ቅዋት ድፋዕ ኤረትርያ ሕድርኖት ገብአት እግሎም። ስካን እዳረት ደዋይሕ ጸዓዘጋ እት ዮም 9 ኦጎስት እት ለነዘመዋ ሕድርኖት ዴሽ ኤረትርያ፣ እግለ እብ ደሙ ወዐጅሞታቱ ለአድመነያ እርደት እብ ለህበቱ እግል ለዐምር ለለአርዩ ሀለ ወራታት፣ ዲብ ታሪክ እብ ቀለም ደሀበ እንደ ትወሰቀ፣ እግል አጅያል ለለአትሐብን ተምሳል ክምቱ ለሐበረ ምዲር ምዴርየት በሪኽ አሰይድ ተስፉ ፍስሃጼን፣ ሀደፍ ናይለ ሕድርኖት ሐምዴ እግል ቀደሞት ወመጦሮም ክም ህለው እግል አከዶት ክምቱ አፍሀማ። መመቅረሐ ሽቅል በዐል ሰልጠት ዕጨይ ወሐይዋናት ከደን ኮሎኔል ክንፈ ሀብቶም እብ ተረቱ፣ ዲብ ዐማር ወጠን ፍሩራም ለህለው አንፋር ቅዋት ድፋዕ ኤረትርያ፣ እብ ድዋር ድዋሩ ወራታት ሰኒ ሰርግሎ ክም ህለው ሐቆለ ሐበረ። ለሸቀ ክረት ወአሽረዓት እብ ዋጅብ ዲብ ታብዖት ዶር ሙደራእ ደዋይሕ ወልጃን ደገጊት እግል ልትወቀል አትፋቀደ። ሙደራእ ወልጃን ደገጊት ህዬ ገብእ ለሀላ በራምጅ ወለትሸተላ ድዋራት እግል ሕፍዘት መታብዐት ወጂበት እግል ትግበእ ለቦም መዳሊት አከደው። እሊ ክእነ ዲብ እንቱ ስካን እዳረት ደዋይሕ ሀዳሙ ምዴርየት ደቀምሐረ ዲብ ብንየት ሐዲቀት ሹሀዳእ ደቀምሐረ ፍሩራም ለህለው አንፋር ቅዋት ድፋዕ ጀብሀት ምግብ እት ዮም 3 ኦጎስት ሕድርኖት ወደው እግሎም። ቃእድ ክፈል ዴሽ ሌተናል ኮሎኔል አብርሃም ብርሃኔ ለሽቅል ዲብ መደት ሐጫር እግል ለአትሞሙ እብ ነሻጥ ከድሞ ክም ህለው ሐቆለ ሐበረ። ሸዐብ ወዴ እግሎም ለህላ ትሉሊት ሰዳይት ወአትናያት ሐመዳ። ቅዋት ድፋዕ ኤረትርያ ሐበን ወጠን አጅያል ክምቶም ለሸርሐት ምዲረት ደዋይሕ ሀዳሙ አሰይዳ አበባ ባህታ እብ ተረታ፣ ሸዐብ እብ ድዋር ድዋሩ ወድዩ ለሀለ አትናያት ተአምርታላ ሰርጉሉ ለህለው ወራታት ሐበን ክምቱ ሐበረት። አቅብር ሹሀዳእ ደቀምሐሬ እብ መዓወነት ሸዐብ እዳረት ምዴርየት ደቀምሐሬ ወጀብሀት ምግብ እብ ለሔሰት ገበይ እግል ልትበኔ ስታት ፋግር እግሉ ህላ። መክተብ መውል ዲብ ስነይ ዲብ እት ዮም 5 ኦጎስት እተ ለሰርገለዮ እጅትማዕ ናይ ስስ ሸሀር ወራታቱ ጌመማ። መስኡል ናይለ መክተብ አሰይድ ታደሰ መብራቱ እተ ለቀደመዩ ተቅሪር፣ ለመአሰሰት ዲብ ብሩር ወሽብህ መዳይን ለልትረከቦ እብ ዓመት አዋልድ አንሳት ህዬ እብ ፍንቱይ መትነፈዐት እግል ልግብኦ ክምሰል ከድም፣ እትለ ሰነት ጎነ ህዬ እግል 661 ዐማይል ዝያድ 8 ሚልዮን ነቅፈ ሰሉፍ ክምሰል ሀበ ሐበረ። እተ ለሐልፈ ሰኖታት ዲብ ሙዲርያት ስነይ ሀይኮተ ወገሎጅ ዲብ 51 እዳራት ደዋይሕ ወ200 ድጌ መትመዳዱ እንዳ አውሰዐ፣ እግል 12,410 ዘባይን ዝያድ 45 ሚልዮን ነቅፈ ሰሉፍ ክምሰል ሀበ ወዝያድ 16 ሚልዮን ነቅፈ ክምሰል በልሰ ለሐበረ አሰይድ ታደሰ፣ ታርፍ ለሀለ ሰሉፍ እግል አከቦት ልትከደም ክምሰል ሀለ ወደሐ። ለመአሰሰት እብ ብሕታ ወእብ ሐሽም እብ ክምሰልሁመ እግል ሸቃለ ሕኩመት ሰሉፍ ክምሰል ተሀይብ ወዐደድ አዋልድ አንሳት ዲብ 74 ምእታይት ክምሰል ዐበ እንዴ ሐበረ፣ ሄኒ ለበዝሐው በክት እብ ዋጅብ ለትነፈዐው እበ ዲብ መናብረቶም ተቅይር ክምሰል አርኦ ሐበረ። ናይ ዶሉ መመቅርሐይ ሽቁል መውል አሰይድ ታፍላ አስመሮም እብ ጀህቱ፣ ለበዝሐው መትነፈዐት እግል ለነሰአው ሰሉፍ እብ ዋጅብ ልትነፈዐው እቡ ሰበት ህለው ለለአፈርሕ ክምሰል ቱ ሐበረ። ሙሽተርከት እብ ጀህቶም፣ ሕዲነ መቅደረት አዳም፣ መሕገዝ መዋሰላት፣ ጣቀት ሐል እግል ልግበእ እግሉ ክምሰልሁመ፣ ተእሂል እግል ልትነዘም እግሎም ትፋነው። መውል እት ሰነት 1996 ለተአሰሰ ናይ ሕኩመት መአሰሰት ተ። መክተብ መሕበር ወጠን ሸባባት ወደረሰ ኤርትርያ ዲበ ሙዲርየት ሰገነይቲ መትነዛም ሸባባት መደኒን ሸቃለ እግል አደቀቦት ሙእተመር ወመመቅርሐይት ለጅነት ሐረ። ዲብለ መናሰበት እተ ለሐልፈ ሰኖታት ዲብ ለትፈናተ መጃላት ተቃሪር ለትሰርገለ ወራታት ምስል ለዐለ እግሉ ጀዋእዝ ጀዋንብ ወመታክል ቀርበ ወንቃሽ ገብአ ዲቡ። መስኡል ለመክተብ ሻብ ምሕረተአብ ዐንደማርያም እተ ለአስመዐ ከሊመት፣ ሸባብ እበ ለህሌት እግሉ ምህነት ወተጅርበት ዲብ ሙጅተማዕ እግል ለሀለ እግሉ ለቀድር ዶር እብ ቀሊል ለልትረአ ሰበት ኢኮን፣ መትነዛሞም እንዴ አደቀበው ዲብ በርናምጅ ዐማር ዝያድ ነሻጥ እግል ለአርኡ ትፋና። እት ለጸንሐው ዲብ ሽቅል ለጸንሐት መመቅርሐይት ለጅነት ለወዴቱ ዶር ሐቆለ ሐመደ ሄኒ፣ እግለ ሐዳስ ለተሐሬት መመቅርሐይት ጀሀት ዲብ ሽቅል ዐውተት ተምና። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ ሙዲርየት ሰገነይቲ አሰይድ ሚካኤል መሐሪ እብ ተረቱ፣ ሸባባት ዐሙድ ሙጅተማዕ ሰበት ቶም፣ መትነዛሞም እግል ለአተርዶ ሐቆለ አትፋቀደ፣ ኩለን አፍረዓት ለተሐሬት ሐዳስ መመቅርሐይት ለጅነት ዲብ አትናያት እግል ሽቀው ትፋና። ለከነ ዲብ እንቱ፣ ዲብለ መናሰበት 36 እብ አወላይት ራድኢት እግል መደት ዎሮት ወርሕ፣ 16 ሄኒ እብ ጀላል ጭገር እግል መደት ሰለስ ወርሕ ተእሂል ለነስአው ሸባባት ደሐረው። ዲብ ሙዲርየት ሰገነይቲ፣ ዲብ መአሰሳት ሃይበት ከደማት እበ ለገብአ ተፍቲሽ ለጀምዐ ለቦረት ብዳዐት ነደት። ለብዳዐት እብ መዓወነት አንፋር መክተብ ቃኑን ወንዛም ዓፍየት ሙጅተማዕ፣ ፖሊስ፣ ስያሐት ወዐሳክር መዲነት ለትጸበጠ ዲብ ገብእ፣ ለጅንስ ነብራ ወስተይ ለሸምል ክምሰልቱ ሄኒ እሙር ሀላ። መስኡል ዓፍየት ሙጅተማዕ ሻብ ሐድሽ ወልደገብርኤል እተ ለሀበየ ሐብሬ፣ ለቦረት ብዳዐት እብ ዓመት ለልትበላዕ ወለልሰተ ነብረ ሄኒ እብ ፍንቲት ዲብ ዓፍየት ሙጅተማዕ ደማር ሰበት ሰብብ፣ ትጃር በዳይዖም ሰኒ እግል ልግንሖ ወእግል ልትዛበው ወለቦረት ሄኒ አጊድ እግል ልሸኑክ አትፋና። ነፈር ቃኑን ወንዛም አሰይድ ሑመድ ሓምድ እብ ተረቱ፣ መትነፈዐትመ ዲብለ ልትዛበው ብዳዐት እግል ልትደገጎ አትፋቀደ። ሓይሳም ወሓይሳት መተቅብለትና፣ ሐቆለ መትዓደይት እብ አክባር ካርጅ እግል አቅምጸኩም ቱ። ረኢስ ሱርያ በሻር አልአሰድ መስኡልየት ናይላ ዲብ ደውለቱ ለጀረ ደማር ለረፍዖ እርሃብይን ወእግሎም ለሰዱ ቅዋት ካርጅ ክምሰልቶም ማሌ ዮም 7 ኦጎስት እተ ለሀበዩ ሸርሕ ሸርሐ። ምስል መርከዝ ተለፊዝዮን ስካይ ኒውስ ዐረብያ እተ ለወደያ መቃበለት፣ ዐደድ ለእብ ሐርብ ሱርያ ለጀረ ደማር ወከሳር ለሸርሐ ረኢስ አሰድ፣ ሸዐብ ሱርያ እግል አተብረኮት ወሰበት ኢቀድረው ጀራይሞም ክምሰል አተላሉ ወድሐ። ረኢስ አሰድ እብ ተውሳክ፣ ሱርያ ምስል መሳኒታ ላተን ድወል ለባቱ ዕላቀት ወለትረከበ ሰዳይት ሙሽተረከት ድወል ፍገሪት ሰኔት ለበ ምንማተ፣ አዜመ ክም ዲመ ሰዳይቶም ወናይ ለመጽእ ለቀርር ሸዐብ ሱርያ ክምሰልቱ ለእግል ልብጽሑ ለለሐዜ ሄኒ እብ ሰባተት ክምሰል ልትዓወት ዲቡ ሸርሐ። አሜሪካ እግል ዐማር ወመትቀዳም መሕበራዊ እቅትሳድ ሱርያ ካርዐቱ ክምሰል ህሌት እሊ ሄኒ ባለ አፍካር ክምሰል ትወድሐ። ዲብ ሱርያ እተ ሰነት 2011 እበ ለጀረ መትአታታይ ካርጅ ለሰበበዩ ሐርብ አርወሐት ናይ ሐድ ሰር ሚልዮን ነፈር ክምሰል በዳ፣ ሚልዮናት ህዬ ክምሰል ትሸዕተረው ወለጅአው ተቃሪር ሙነዘመት መጅልስ ቅራን ወድሐ። እዳረት ረኢስ ጆ ባይደን ክሰት ረአስ ማል ቻይና ዲብ ሕዱድ ፈርያት ቴክኖሎጂ ለመንዕ ቀራር ሐዲስ ማሌ 7 ኦጎስት ሓለፈት። እብ አሳስ ተቅሪር ለደውለት፣ ቀራር ረኢስ ባይደን እግል ጅምሁርየት ቻይና ፋይደት ደውለት ለለዐንቅፍ ቱ ክምሰልቱ፣ እግል ደሐን ወጠን ምህም ለቤለቱ ፈርያት ቴክኖሎጂ ክሰት ረአስ ማል እግል ኢልሀሌ እግለ ለመንዕ ቱ። መክተብ ከዚነት አሜሪከ እተ ለአፍገረዩ ሸርሕ፣ ለእግል ቻይና ድቡእ ጋብእ ለህላ ክሰት ረአስ ማል ፈርያት ከህረበት ሽብህ ለለትሐላልፍ በህለት ቺፕስ፣ ሰኒ ነኣይሽ ላቶም አላት ኤሌክትሮንያት፣ ፈርያት እትሳላት ቴክኖሎጂ ክምሰልሁመ አላት ፈልሰፈት ለከምክም ክምሰልቱ ተሐበራ። እሊ መነዕ ሐዲስ ሐቆ 45 አምዕል ዲብ ፍዕል ክምሰል ልውዕል ለመክተብ እብ ተውሳክ ለሐበረ እዳረት ረኢስ ባይደን፣ እሊ ምስዳር እሊ ለነስአት፣ ለምስል ደውለተ ለአቴቱ ገለድ አተላላይ ዕላቀት ለከይድ ክምሰልቱ ለሐበረት ሕኩመት ቻይና፣ መቃወመተ ሻርሐት ህሌት። ቻይና እሊ እብ አሜሪካ ለትነስአ ምስዳር እግሉ ለከፌ ረድ ፍዕል እግል ተሀብ ዲቡ ክምሰልታ ተሐብር። ረኢስ ውዘራእ ፓኪስታን ለዐለ ዕምራን ካን፣ እብ ድቁጣት አሜሪካ ምን ሰልጠቱ ክምሰል ትከረ ለመልጫ ወሳይቅ መአሰሳት እስትኽባራት መክተብ ቀድያት ካርጅ አሜሪካ ሸርሕ። ረኢስ ውዘራእ ለዐለ ዕምራን ካን፣ ሐርብ ዩክሬን ዲብ ወርሕ ፌብርዋሪ ናይ ሰነት 2022 ዲብላ ለአነበታ ዲብ ወቅት፣ ዲብ ሩስያ ጀውለት እንደ ወደ፣ ምስል ረኢስ ቭላድሚር ፑቲን ክምሰል ለሀድጋ፣ ዲብላ ሐርብ መትአታታይ ክምሰል አርአ ሰበት ልትሐሰብ፣ መጅልስ ፓኪስታን ዲብ ረኢስ ውዘራእ ለዐለ እግሉ ደማነት ሐቆለ አብጠረዩ፣ ዕላቀት አሜሪካ ወፓኪስታን እግል ትስነ ክምሰል ትቀድር፣ እዳረት ዋሽንግተን እት ዮም 7 ማርስ ናይ ሰነት 2022 ዲብ ለወደሐቱ እቱ ወቅት ዲብለ ወሳይቅ ክቱብ ሀላ። እዳረት ዋሽንግተን ምስል ሰፊር ፓኪስታን ዲብ አሜሪካ እብ ስቱር እንደ ትራከበት፣ ለመሕለኪት እግል ተአስብት ክምሰል ሐበረቱ ህዬ ለወሳይቅ ለሐብር። ረኢስ ውዘራእ ፓኪስታን ለዐለ ዕምራን ካን፣ እዳረት ዋሽንግተን እንቅላብ እግል ሊደው ዲቡ ድቁጣት ለወደ ዋይዲባት ወደ ክምሰል ህሌት፣ እተ ዶሉ ህይ እግል ሙጅተማዕ እዲነ ሕቡር ክምሰል ዐለ ለልትአመር ቱ። እብሊ ህዬኒ፣ እብ ሰበብ መትአታታይ እዳረት ዋሽንግተን፣ ፓኪስታን እብ ቀላል ለኢትዳዌ መሻክል ሲያሰት ዲቡ ሽምት ክምሰል ህሌት መሐለሊን ለሐብሮ። ከግድም ሐይሳም ወሐይሳት መተቅብለትና እግል ለሳዐት ለልዳለ አክባር ቅበት ዐድ ወካርጅ ዲብ ለታምም ሀለ መታብዐትኩም ዲብ ሐምድ አርእስ አክባር እንደ ቀረእኮ እግል ልሳራሕ። እት እቅሊም ዐንሰበ 1.3 ሚልዮን ሸትል እግል ልትሸተል ዱሉይ ክም ሀለ ተሐበረ። እዳረት እቅሊም ምግብ እግል ወጠንያይ ፌስቲቫል ናይ ሰነት 2023 ወድዩ ለጸንሐት መዳሊት አትመመት። ዲብ ጸዓት ዘጋ ወሀዳሙ ዲብ ወራታት ዐማር ለትፈረረው አንፋር ቅዋት ድፋዕ ሕድርኖት ገብአት እግሎም። ሱርያ ዲብ ደውለታ ደማር ለሰበበው እርሃቢን ወሴዴቶም ሸክወት ቀደመት። አሜሪካ ዲብ ቻይና መነዕ ሐዲስ ቀረረት። ረኢስ ውዘራእ ፓኪስታን እብ ድቁጣት አሜሪካ ምን ሰልጠቱ ክምሰል ትከረ ተሐበረ። ደሐን መ።